ଦର୍ଶକ ବନ୍ଧୁ ନମସ୍କାର। ପାଣିପାଗକେ ନେଇକରି ଫେର୍ ଗୁଟେ ନୂଆ ଅପଡେଟ୍। ନିହାତି ହିସାବରେ ଚାଷୀ ଭାଇମାନେ ଜାନବାର ଦରକାର, ଆସବା ଆଗକେ 5 ଦିନ ତକ୍ ବର୍ଷା ହେବାର ଯେନ୍ଟା ସମ୍ଭାବନା ବୋଲିକରି କୁହାଯାଉଛେ। ଇ ସମିଆକେ ଘଡ଼ଘଡ଼ି ବର୍ଷା ଅନେକ ଜାଗାରେ ହେବାର ଆଶା ଦିଶୁଛେ। କାରଣ ଏଇ ଯେନ୍ ଦେଖୁନ୍, ଦକ୍ଷିଣ ଓଡ଼ିଶାର ମାନେ ଭଲ୍ ବର୍ଷାର ସମ୍ଭାବନା ଯେତେ ଦୂର ତକ୍ 16 ତାରିଖ ପରେ ଉତ୍ତର ପଶ୍ଚିମ ପ୍ରଭାବରେ ଯେନ୍ଟାକି ଗୁରୁଚାପ ବଳୟର ପ୍ରଭାବରେ ମୌସୁମୀ ବାୟୁ ହେତେ ସକ୍ରିୟ ନେଇନ, କିନ୍ତୁ ଆଗକେ ସକ୍ରିୟ ହେବା ଭଲିଆ ଜଣା ପଡୁଛେ। ସେ ହିସାବରେ ଯଦି ଦେଖମା ବୋଇଲେ ଉପକୂଳର ସ୍ଥିତି ଟିକେ ଗୁଲଗୁଲି ହିସାବରେ ରହେଲା ଭଲିଆ ହେଇଛେ। ଆଉ ଆମର୍ ମାନେ ଦକ୍ଷିଣ ପଶ୍ଚିମ ଓଡ଼ିଶାରେ ବେଶୀ ଜାଗାରେ ତାତି 40 ଡିଗ୍ରୀରୁ ଅଧିକ ତକ୍ ରହୁଛେ। ଅନୁମାନ କରାହଉଛେ ଯେ ମାନେ 17 ତାରିଖ ପରେ ଅନେକ ଜିଲ୍ଲାରେ ବନେ ହିସାବରେ ଘଡ଼ଘଡ଼ି ହେବା, ଧୁକା ପବନ ହେବା, 30ରୁ 35 କିଲୋମିଟର ଖଣ୍ଡେ ବେଗରେ ପବନ ବହିକିରି ମାନେ ପାଗରେ କିଛି ପରିବର୍ତ୍ତନ ହେବା। 15ରୁ ଆଜି ପାଗରେ ମାନେ ପରିବର୍ତ୍ତନ ହେଇକିରି ଗ୍ରୀଷ୍ମ ପ୍ରବାହ ଟିକେ କମିଯିବା। 16 ତାରିଖରେ କୋରାପୁଟ, ନବରଙ୍ଗପୁର, ରାୟଗଡ଼ା, କଳାହାଣ୍ଡି କେତେ ଜାଗାରେ ପ୍ରବଳ ବର୍ଷା ହେବାର ବି ସମ୍ଭାବନା ଅଛେ। ଆର୍ କେତେଟା ଜାଗାରେ 40 ଡିଗ୍ରୀ ତକ୍ ବି ତାତି ରହେବା ବୋଲିକିରି ଆଞ୍ଚଳିକ ପାଣିପାଗ କେନ୍ଦ୍ର ଇଟାକେ ଆକଳନ କରିଛେ। ଇ ସମିଆରେ ଯଦି ଆମେ ଦେଖମା ବୋଇଲେ ଆସବା 48 ଘଣ୍ଟା ଭିତରେ ମାଲକାନଗିରି, ଗଞ୍ଜାମ, ଗଜପତି, କୋରାପୁଟ, ନବରଙ୍ଗପୁର, ନୂଆପଡ଼ା ଇ ଜାଗାମାନକେ ଟିକେ ପ୍ରବଳ ବର୍ଷା, ସେ ଭାବେ ନୟାଗଡ଼, ପୁରୀ, ଜଗତସିଂହପୁର, ଖୋର୍ଦ୍ଧାରେ ମାନେ ବର୍ଷାର ସମ୍ଭାବନା ଅଛେ। ସେ ଭାବେ ଯଦି ଦେଖମା ବୋଇଲେ କେନ୍ଦ୍ରାପଡ଼ା, ଭଦ୍ରକ, କଟକ, ଯାଜପୁର, ବାଲେଶ୍ୱର, ମୟୂରଭଞ୍ଜ ଇ ଜାଗାମାନକେ ଘଡ଼ଘଡ଼ି ବର୍ଷା ହେବାର ସମ୍ଭାବନା ଅଛେ। 17ରୁ ପ୍ରାୟ ଅଧିକାଂଶ ଜାଗାରେ ବର୍ଷା ଜାରି ରହେବା ଭଲିଆ ଆକଳନ କରିଛେ ଆଞ୍ଚଳିକ ପାଣିପାଗ ବିଭାଗ। ସେ ଭାବେ ଦର୍ଶକ ବନ୍ଧୁ, ଯଦି ପ୍ରସ୍ତୁତି କରିଛନ୍ ଧାନ ବୁନବାର୍ ଲାଗି, 17 ତାରିଖ ହଉଛେ ସବୁନୁ ଭଲ୍ ଏ, ସୋମବାର ଏ, ବସୁମତୀ ସ୍ନାନ, ଲକ୍ଷ୍ମୀ ସ୍ନାନ ବୋଲା ହଉଛେ, ପ୍ରକୃଷ୍ଟ ସମୟ। ଆଗ ଧାଡ଼ିର ଚାଷୀମାନେ ପ୍ରାୟ ଇ ଦିନେ ବୁନିଥିସନ୍, ଇଟାକେ ବି ଧ୍ୟାନ ଦେଇ ପାରବେ। ଖଡି ଯଦି ବୁନୁଛନ୍, ସିଧା ବର୍ଷା ଆଗରୁ ପାଗ ଦେଖିକିରି ଇଟାକେ ବି ବୁନି ପାରବେ। ଶୁଖା ଥିବି ଯଦି 2-4 ଦିନ ଧାନ ରହେଲା ବୋଇଲେ ବି କିଛି ଅସୁବିଧା ନେଇନ। ବାକି ଜାଗାରେ ଖତ ସାର ମାନେ ଦେଇକିରି ଜମିକେ ପ୍ରସ୍ତୁତି କରି ପାରବେ। ପହଲା ବର୍ଷାରେ ଯଦି ବହୁତ ବଢ଼ିଆ ସୁବିଧା ଏ, ଲଟା ମରା ଯଦି ରୁଆ ଜମି ଲାଗି ଦେଇ ପାରୁଛନ୍ ଗ୍ଲାଇଫୋସେଟ୍ ବୋଇଲେ ଆଗକେ ଲଟାର ବି ସମସ୍ୟା ନେଇ ରହିପାରେ। ଇ ଜିନିଷ ମାନକେ ଚାଷୀ ଭାଇମାନେ ନିହାତି ଇ ସମିଆକେ ଧ୍ୟାନ ଦେବାର ଦରକାରୀ ରହିଛେ। ଏତ୍କିଟି ଜିନିଷକେ ଦେଖଲେ ଯଦି ଆମେ ପାଣିପାଗର ଆକଳନକେ ନେଇକିରି ଆଗକେ ଚାଷକେ ଭଲ୍ କରି ପାରମା।